जय जगन्नाथ सांग मैंने आज हूँ जून मास 3 तारिख काली तो अपडेट देती यात्रा सम्राट तुलसी गणनाट्यर नाटक अपडेट बहुत सुंदर सीन टी थिला। आज जो नुआ अपडेट टी देवी आपण मानू ये हूँ यात्रा मौड़मणि शिवानी गणनाट्यर ए वर्षर गोटे भाइराल नाटक जो नाटकर ना हूँ ए मन काशी वृंदावन। जो नाटकर नाटी एत सुंदर होती तो नाटकर कहानी भी दमदार रही आगर मध्य तार किसी झलक गुड़ा आपण मानक देखी एथिरे टाहिया भाईंकर जबरदस्त गेटअप रोचे। तो एबे जो सीन टी देवी इड़ा आरंभ आपण मैंने शेष जाए देखिए कहीं बर्तमान मु देवी नाटकर आज किसी भिलियन सीन जानी थे एथिरे टाहिया भाईंकर जो ना रोचे घना केउट एवं तांकर बड़ भाई जी करुँच सी भी जन पुराणा कलाकार चरित्र अभिनेता किंतु नेगेटिव पॉजिटिव दीटा जाक भल करती बाकी तांको नाटा मोर से मने पड़ुनी भल कलाकार सी एथिरे तांकर बड़ भाई रोल कर बाना केउट घना केउट आउ एथिरे कावेरी पाड़ी एवं गौर दास आकर भी रोल पूरा माने पैथेटिक रोल माने दुख भरा सीन बहुत सुंदर करुँच। तो ये जो सीन टीर झलक देवी पाखापाखि ये रोचे 10 ରୁ 12 मिनट आज गोटे लंग वीडियो पकेबी आपण मैंने देखिए निहाती सीन रे रोचे गौरदास एवं कावेरी पाड़ींकर चरित्र को माने पाप संपर्क चरित्र आक्षेप करी पूरा गोटे कांडामा करुँच। तो सही भिलियन सीन रोचे एवं कावेरी पाड़ींकर जो पुओ बहु जो रोल करुँच सॉरी पुओ बहु नुह पुओ एवं झील रोल से मानकर गोटे माने फैमिली सीन रोचे पूरा भिलियन तो जानी थे नाटकर केमती कहानी माने चरित्र रुए से माने पूरा घरटा को जाली पोड़ी पाउंस कर दियंती भिलियन मानकर जो प्रकृति नाटक जानी थे आपण मैंने। तो टाहिया भाईंकर केमती जबरदस्त रोल देखिए ये केमती गीत गाँच ही नाटक सीन रे। तो गोटे थर आपण मैंने देखिले ही माने आरंभ शेष जाए सीन गुड़ाक केते सुंदर है जानीपारे पूरा जो नाटक आज सीन फुल टाहिया भाईंकर ही सीन देवी मु देखिए केमती डायलॉग गुड़ा रोचे एवं तापर पर गौरदास एवं कावेरी पाड़ींकर जबरदस्त डायलॉग भी मध्य रोचे से मानकु एमाने मिछरे माने बदनाम करने चेष्टा करुँच एवं सेठी कावेरी पाड़ींकर जो डायलॉग जो मानिया एते सुंदर माने कांदी कावेरी पाड़ी अभिनय करुँच आपड़ देखिले ही मन को छुई माने छुईज एत सुंदर नाटक होइछि। तो एमती किसी रोचे जिनस बेस्ट आपण मैंने गोटे थर देखिले ही बुझीजे एवं सब्सक्राइबर बंधु मानक कहबी कि जो बंधु मैंने वीडियो गुड़ा देखुंट दयाकर आरंभ शेष पर्यंत देखंतु जानीपारे नाटकर केमती सीन झलक दमदार रोचे। आ कावेरी पाड़ी भी जानी थे आपण मैंने बहुत पुराणा माने कलाकार सी पॉजिटिव नेगेटिव भल करती सी किंतु शिवानी से पॉजिटिव करुँच गोटे मार चरित्र करुँच नाटक आ गौरदास तो गौरदास जानी थे पूरा दुख सीन तो केमती करती बहुत टैलेंट यात्रा लाइन रे कहीं जड़े बहुत पुराणा कलाकार। तो यही मानकर सीन गुड़ा देखंतु एवं आउ जड़े जो कावेरी पाड़ींकर जो बापा रोल करुँच ना भी जना नहीं बाकी सी भी जड़े पुराणा कलाकार चरित्र अभिनेता बहुत दिन धरी शिवानी गणनाट्य से काम कर आसुँच। तो भिडटी गोटे कथा कहबी आपण मैंने आपणकर जो सांगसाथी मैंने अच्छा से शेयर करूँ एवं जो बंधु मैंने यात्रा को आपण मैंने भल पाँच तो दयाकोरी यात्रार टोटाल अपडेट वीडियो सबकिछि पाइबापी मो चैनल सहित आपण मैंने जोड़ी हो जातु। तो जमार भी डेरी न करी ब्लॉग्स टी देखंतु नाटक ए मन काशी वृंदावन। तो आसंतु डेरी न करी बर्तमान आज ब्लॉग्स को एठू आरंभ करिया। तो लुह पत्थर को भी पानी कर दबो सुन बहु टोकाटा राखिछि तो सहित बासराती में राजी होगी मन बुझी गले से तो सहित पुणी बासराती करिबो पुणी तो मती जण का बासराती जा मन को बुझी घर भीतर सोई पड़ी हट के जा सोई पड़ी जा मानुषी मने बड़ी तू रे तम बट मो बट अलग थिला एका सुत भेट हमार संपर्क में नथिला हेले समय भाग्य भगवान आनी हम गोटे छकरे पहुंचई देले तम सिंदूर को सत्य करे तम पर भरोसा करे तम हाथ धरी एते बाटो चली आछि ए सब परिस्थिति में जति तमे मते जाई बोली भाबुछो ताले मन इच्छा मारो मते मोटे केले प्रतिबाद करिबे नै
ତମ କୋଳରେ ମୋ ସିନ୍ଦୁର ପାଇଁ ଟିକେ ଜାଗା ରଖିବ। କାରଣ ଏଇ ସିନ୍ଦୁର ହଉଛି ମୋ ପାଇଁ ଶେଷ ଭରସା। ଦେଖୁଛୁ ରେ ଘରେ ମୋ ବୋହୁଟା କେମିତି ଲୁହର ବନ୍ୟା କରିଦେଇ ଚାଲିଗଲା। ତାପରେ ପେଟ୍ରୋଲ ଢାଳି ନିଆଁ ଲଗେଇଲେ ମୋ ବେକରେ ଫାଶୀ ଦୌଡ଼ି ଲାଗିବ। ଭାଇ ଭୁବନା କେଉଁଟ କହୁଥିଲୁ ଘର ମତେ ଦେଖି ସାରିଲା ପରେ ତୁ କଣ କିଛି ବୁଝିପାରୁନୁ? ଆଉ ଯଦି ନ ବୁଝି ପାରୁଛୁ ତାହେଲେ ମୁଁ ବୁଝାଇ ଦଉଛି ଶୁଣ। ଭଲ ମୋ ସ୍ୱାମୀ, ମୁଁ ମୋ ସ୍ୱାମୀ ପାଖରେ ଥିଲି, ସ୍ୱାମୀ ସାଙ୍ଗରେ ଫେରୁଛି ବସ୍। ଆଉ କିଛି କହିବୁ? ଘନା ଜଣେ ବିବାହିତ ପୁରୁଷ ଆଜି ତାର ବାସର ରାତି ଆମେ ଭୁଲ ଏନ୍ଜୟ କଲୁ। ଏବେ ତତେ ଲାଜ ଲାଗୁନି? ମତେ କାଇଁ ଲାଜ ଲାଗିବ? ବରଂ ତତେ ଲାଜ ଲାଗିବା କଥା। ଆମକୁ ଭଲ ପାଇବା ବଦଳରେ ତମକୁ ବିଷ ପିଆଇ ଦେଇଛୁ। ଆଉ ସେଇ ବିଷ ଆମ ଭାଇ ଭଉଣୀ ଦିଟାକୁ ବିଷାକ୍ତ କରିଦେଇଛି। ଏ ବେଦାନ୍ତ କାହାକୁ କଣ କରୁଛୁ? ତ ମୁଣ୍ଡ ଠିକ ଅଛି ତ? ମୋ ମମତା ମୋ ମାଆକୁ କହୁଛି, ହସ୍ତିନାପୁରକୁ ରକ୍ଷା କରିବାକୁ ପ୍ରତିଜ୍ଞା କରିଥିବା ପ୍ରତିଜ୍ଞାବଦ୍ଧ ଭୀଷ୍ମକୁ କହୁଛି, ଆଉ ମୋ ଶକୁନି ମାମୁକୁ କହୁଛି। କଣ କହିବାକୁ ଚାହୁଁଛୁ ତୁ? ଏଇ 25 ବର୍ଷ ତଳର ଗୋଟିଏ ଗପ ଆଜି ଗୋଟିଏ ପାପ ହେଇଯାଇଛି। ଯୋଉ ଗୋଟିଏ ପାପ ଅଜଗର ହେଇ ଆମ ଭାଇ ଭଉଣୀ ଦିଟାକୁ ଗିଳି ଚାଲିଛି। ଯାହା କହିବାର ଅଛି ସିଧା ସିଧା କହୁନୁ। ବଡ ସିଧା କହୁଛି ଶୁଣ। ପ୍ରାଚ୍ୟ ମୁଁ କାହା ପୁଅ ଝିଅ? ଆମ ବାପା କିଏ? କୁହ, ଚୁପ ରହିଲ କାହିଁକି? ଆମେ ଭାଇ ଭଉଣୀ ଦି ଜଣ କାହା ପୁଅ ଝିଅ? କାମୁନେ ବସିଛି ରାଧିକା ସୁନ୍ଦରୀ ମନକୁ ଦେଇଛି ମାରି ସଭାଜନେ ମନକୁ ଦେଇଛି ମାରି କହନ ବନର ଦହନ କଥାଲୋ କହନ ବନର ଦହନ କଥାଲୋ ଦେବ ପ୍ରେମକୁ କରିଛି ଚୋରି। ଆମ ଘର କଥା କହିବୁ ତୁ କିଏ? ତୁ କିଏ? ଅନ୍ୟାୟ ଘରର ଜ୍ୱାଇଁ। ଏ ଜ୍ୱାଇଁ ସେ ବାସରାତ୍ରି ଯେ ସ୍ତ୍ରୀକୁ ଛାଡ଼ି ଅନ୍ୟ ଜିନିଷ ଖରାପ ସମ୍ପର୍କ ରଖୁଛି ତାକୁ ଏବେ ଜ୍ୱାଇଁ କହିବାକୁ ତୋତେ ଲଜ୍ଜା ଲାଗୁନି? ଲଜ୍ଜା ଲାଗୁନି ମତେ? ଲଜ୍ଜା ଲାଗୁଛି ଏ ଦେବବ୍ରତ ଦାସ ତୋ ସମ୍ପର୍କକୁ। ବେଦାନ୍ତର ସେ ଗୋଟାଏ କଥା ଗୋଟାଏ ପ୍ରଶ୍ନ, ଆମ ଦି ଜଣଙ୍କ ବାପା କିଏ? ମୋ ବାପା ଯିଏ ତମମାନଙ୍କ ବାପା ସିଏ ସତ୍ୟବ୍ରତ ଦାସ। ଚୁପ କର। ପଣସ ଖାଇ ପର ମୁଣ୍ଡରେ ହାତ ବୋଳିବାକୁ ଚେଷ୍ଟା କର ନା ମହାପୁରୁଷ ପ୍ରତିଜ୍ଞାବଦ୍ଧ ଭୀଷ୍ମ। ତମ ଚରିତ୍ର ଭିତରେ ଲୁଚି ରହିଥିବା ପାପର କାହାଣୀକୁ ମୁଁ ଭଲ ଭାବରେ ପଢି ସାରିଛି, ଶୁଣି ସାରିଛି, ଜାଣି ସାରିଛି। କଣ ପଢିଛୁ ତୁ? କଣ ଶୁଣିଛୁ ତୁ? ଆଉ କଣ ଜାଣିଛୁ ତୁ କହିବୁ? ଆମ ବାପା ସତ୍ୟବ୍ରତ ଦାସ ନୁହନ୍ତି। ତାହେଲେ ତୋ ବାପା କିଏ? କହୁନୁ କିଏ ତୋ ବାପା? ଏଇ ମହାପୁରୁଷ ଦେବବ୍ରତ ଦାସ। ବେଶୀ ହଉଛି ତମର କଦର୍ଯ୍ୟ ଲୋକ। ସତ କହିଲେ একদম চুপ। তোর একটা শ্বাস তো খোলা পুরো হাত উঠে দিল ইয়ো বড় আই বম হাতরে ধরো কথা আর পদে কইবু তো পার্টি তো জীবন আগু টাড়ি আইবে। আসুন কাই মাইনো তাকু কোন মতে কাটিলা? ମୁଁ ଜାଣିଛି ଏ ଦେବବ୍ରତ ଦାସକୁ କହିଲେ ତତେ ବହୁତ କାଟିବ। ବହୁତ ସମୟ ମହାପୁର ଚରିତ୍ରରେ ବହୁତ ସନ୍ଦେହ କଲେଣି। କବେ ରାକ୍ଷସ କି ତୁ ମିଛ କାହିଁ ଶୁଣିଛି? ମିଛ କାହିଁ ଶୁଣିବ? କୋଉଠୁ କାହାକୁ ଶୁଣି ଆସିଛ? କି ବାଜେ କଥା ତ କରୁଛୁ ତ ମାକୁ? ମିଛ କାହାଣୀ ନୁହଁ, ସତ କାହାଣୀଟା ମୁଁ ଶୁଣେଇଛି। ଅନୁମାନଟା ତାହେଲେ ଠିକ ମୁଁ ଯାହା ସନ୍ଦେହ କରୁଥିଲି ସେଇଆ। ଏ ଘର ଭଙ୍ଗା ତୁ ପର ଘର ଭାଙ୍ଗି ଖୁସି ତୋର କାମ ଧନ୍ଦା ନାହିଁ କି? ଯାଉନୁ ନିଜ ଘରେ ଖାଇକି ଶୋଇବୁ। ତୁ କଣ
ପାଉଛୁ କଣ ଲାଭ କଣ ପାଉଛୁ କଣ ମୋ ଅତୀତରେ କଣ ଘଟିଥିଲା ତୁ ଜାଣିଛୁ ତୁ ସବୁ ଜାଣିଛୁ କଣ କହିଛୁ ମୋ ପୁଅ ଝିଅ ଟଙ୍କା ଲୋଭରେ ମୋ ଭାଇ ମତେ ବୁଢା ବର ସାଙ୍ଗରେ ବାହାଘର କରିକି ତୁ କାହିଁକି ବୁଢା ବରକୁ ବାହା ତୁ ଜାଣିଛୁ ତୁ କିଛି ତ ଜାଣିନୁ କାହିଁ କଥାଟା କରୁଛୁ ନା ଆମ ମା ପୁଅ ଭିତରେ ପାପ ସମ୍ପର୍କ ଅଛି ଆମ ଦିଦିର ମିଶି ସତ୍ୟବତ ଦାସକୁ ମାରି ଦେଇଛୁ এই কাহিনী শুনে শুনেছু নাই নিজ কলঙ্ক কল সে ভাই বুঝাই তুমি তিনি জন মিশি সত্যব্রত দাসকে মারি দেইছ ভাই মিছ কথা কହୁଛୁ মিছ এ ସବୁ মিছ মিছ এ সবু মিছ মিছ তাহলে মতে কুহ এই তুলসী দেবী নিজের বাপা বয়সর বুঢ়াটাকে বাহালে কাহিঁকি সত্যব্রত দাস পাই কেতে দিন সিন্দুর পিঁধিছি ও তুলসী দেবী উত্তর দিও আরে মো প্রশ্নর উত্তর দিও চুপ রহিল কাହିଁକି ତୁଳସୀ ଦେବୀ ସତ କୁହ ଗୋଟେ ପାପର ନିରବତାକୁ ଭାଙ୍ଗି ସମସ୍ତେ ସତ କୁହ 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 সত্য কথাটা এই আছে ও সব কথাটা সত্য কিন্তু সত্যবত দাস যে ମୋ ସ୍ୱାମୀ ତାଙ୍କ ପାଇଁ ମୁଁ ବିଧବା ହେଇକି ରହିଛି ଏ କଥାଟା ବି ସତ ଆଉ ତମେ ଦି ଜଣ ଯାକ ସତ୍ୟବତ ଦାସଙ୍କ ଜାଳ ପୁଅ ଝିଅ ଆଉ ଇଏ ତମ ସାବତ ଭାଇ ଦେବବ୍ରତ ଦାସ মিছ মিছ বেদান্ত এসবু মিছ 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 ଏ ଘର ଭଙ୍ଗା ତୁ କଣ ପାଉଛୁ ଏସବୁ କାମ କରିକି କଣ ପାଉଛୁ ତୁ ଆଉ କଣ ଜାଣିଛୁ ବନେଇଛୁ ନେଇ କହୁନ কহিবি ଆଉ କହ এ ময়ূসী নারী মু নিশ্চয় কহিবি ও তুলসী মাডাম স্বামী পাই সিন্দুর ন পিন্ধি কৌ নারী কর বিধবা হুয়ে স্বামী মরি গলা পরে কৌ নারী কর মা হুয়ে সে প্রশ্ন বন্ধ কর 25 বর্ষ পরে তোমার চোরা প্রেম ধরা পড়িছে তোমার সেই চোরা প্রেম পাপ সম্পর্করু এ যারা ভাই ভরি জন্ম হইছে আরে শয়তান এ শ্রীমন্দিরে সে নিয়া লাগানা বাচ্চা কইছে নিয়া লাগিনি বাবু ভাই কিছু কইবেন এবে নিয়া লগাইনি এই পরশুরাম সাজি এই চরিত্রহীনা মাকে হারিয়ে দেবি এটা করে কালকে কাউকে কথা বলিবি এই সব বিশ্বাস করছো তো ভাইকে বিশ্বাস কর আরে তো ভাইকে বিশ্বাস কর তু যা বসে আরে তোর বলি ভাইকে বিশ্বাস করবা অপেক্ষা তো বেকটাকে হানি করা ভালো সাবত মার সহিত চোরা প্রেম করিবি বে আগ তোতে হানিবি তারপরে চরিত্রহীন মাকে হানিবি নাই এই মামু এই বেদান্ত নাই মাকু মারলে পাপ লাগিব বরং এ দুই জনকু এমিতি দণ্ড দিଅছে 7 জন্ম যায় এমানে যেমতি পাপ করিবে କୁହନ୍ତୁ ଭାଇ ଏ ଦି ଜଣ କି ଦଣ୍ଡ ପାଇବେ ଶୀଘ୍ର କୁହନ୍ତୁ କେମିତି ଦଣ୍ଡ ଶୀଘ୍ର କୁହନ୍ତୁ চিন্তা করি বলে ভাই বলছি ଭାଇ ଶୀଘ୍ର କୁହନ୍ତୁ কথা কোন কি এমানকু ঘরু বাহার করদেলি কথাটা প্রকট হইଯିବ ଲୋକମାନେ ତମକୁ ଛି ଛାକର କରିବେ ତମ ମୁହଁରେ ଛେପ ପକେଇବେ ବରଂ ଗୋଟେ କାମ କର ଏ ଦି ଜଣଙ୍କର ବାହାଘର କରିଦିଅ ନାଇଁ ନାଇଁ ଏ ପାପ କାମ କରନି ଅଧର୍ମ କାମ କିଛି ନାହିଁ ଭଲ ତମ ପାପ ଘଟିଲେ ତମ ଦି ଭାଇକି କାହିଁକି ଓ ଏମିତି ଭାଇ ମୁଣ୍ଡ ମୋ ତିନି ମୁଣ୍ଡ अरे ना 25 वर्षर प्रेम 700 ತರ ರೂಪ ನವ ଧର୍ମ ଚାହିଁବନି ଏତେ ବଡ ପାପର ଭାରା ଏ ବସୁଧା ଚାହିଁବନି ଏ ବେଦାନ୍ତ ତୋ ବୁଢା ମାମୁଟା କଥାକୁ ବିଶ୍ୱାସ କର ଏ ଟାଉଟର ଦିଟା ମିଛ କହୁଛନ୍ତି নদী কথাটা মিছ তাহলে দেবব্রত দাস আজি যাই বিবাহ করিনি কাইকি ତମରି ମାନଙ୍କ ପାଇଁ ସମୟ ତାକୁ ଅସହାୟ ବିଶ୍ୱାସ ଦେଇଦେଇ ଆଉ ସେଇ ପ୍ରତିଜ୍ଞାବଦ୍ଧ ଭୀଷ୍ମର କାହାଣୀ ଆଜି ମୁଁ ପରିସମାପ୍ତି କରିଦେବି ଏ ସମାଜକୁ ଦେଖାଇଦେବି ଭୀଷ୍ମ ଅବିବାହିତ ରହିବା ଭୁଲ ମହାଭୁଲ ମହାଭୁଲ ଆଜି ଏବେ